ຍົກເວັ້ນຜູ້ທີ່ເຂົາເຈົ້າເປັນພະໂສດາບັນປະເພດພິເສດ, ອັນນັ້ນນັບຊາດບໍ່ໄດ້ ໄປເລື້ອຍໆ ໄປເກີດໃນສະຫວັນ ຫຍັບຂຶ້ນໄປເລື້ອຍໆ ຮອດຊັ້ນພົມ. ອັນນັ້ນເພິ່ນເຮັດບຸນໄວ້ຫຼາຍ, ນຳໄປໃຊ້ບຸນສາກ່ອນ. ເນີ້ຍ ຕ້ອງຍົກໄວ້. ປະເພດນັ້ນນີ້ເກີນເຈັດຊາດ ອັນນັ້ນ ຈັ່ງອະນາຖະບິນດິກະເສດຖີຈັ່ງຊີ້ ເຮັດບຸນໄວ້ຫຼາຍ ໄປສະເຫວີຍສຸກນຳພົບນຳຊາດສາກ່ອນ. ມັນໃຊ້ບໍ່ໝົດ, ແຄ່ເຈັດຊາດນີ້ມັນໃຊ້ບໍ່ໝົດ, ເພິ່ນເຮັດຫຼາຍໂພດ. ອະນາຖະບິນດິກະເສດຖີຈັ່ງຊີ້, ນາງວິສາຂາຈັ່ງຊີ້, ພະໂສດາບັນໝູ່ນີ້ນີ້ເຮັດບຸນໄວ້ຫຼາຍ, ນຳໄປໃຊ້ບຸນ, ນຳໄປກິນບຸນວ່າຊັ້ນໄປ. ເວົ້າພາສາບ້ານເຮົາ ນຳໄປກິນບຸນສາກ່ອນ. ໝູ່ນີ້ນີ້ເກີນເຈັດຊາດ, ແຕ່ວ່າຄັນພະໂສດາບັນທຳມະດານີ້ບໍ່ເກີນເຈັດຊາດ. ຊຸມໝູ່ເຂົາເຈົ້າເກີນເຈັດຊາດນີ້ ເພິ່ນເອີ້ນວ່າ ວັດຕາພິລະຕະໂສດາບັນ, ໂສດາບັນພິເສດ. ຊຸມນີ້ຍົກໄວ້ ມີຢູ່ເຈັດຄົນ ໃນຍຸກສາສະໜາຂອງພຸດທະເຈົ້ານີ້. ມີອະນາຖະບິນດິກະເສດຖີຜູ້ໜຶ່ງ, ຜູ້ທີສອງກໍນາງວິສາຂາມະຫາອຸບາສິກາ, ຜູ້ທີສາມກໍຈຸລະລັດຖະເທບພະບຸດ, ຜູ້ທີສີ່ນີ້ກໍມະຫາລັດຖະເທບພະບຸດ, ຜູ້ທີຫ້າກໍອະເນກະວັນນະເທບພະບຸດ, ຜູ້ທີຫົກນີ້ເປັນທ້າວສັກກະເທວະລາດ, ຜູ້ທີເຈັດນີ້ແມ່ນນາຄະທັດຕະເທບພະບຸດ, ນາຄະທັດຕະເທບພະບຸດ. ນີ້ ເຈັດຄົນນີ້ ເຂົາເອີ້ນວ່າ ວັດຕາພິລະຕະໂສດາບັນ. ຄັນຕາຍຈາກມະນຸດແລ້ວໄປເກີດໃນສະຫວັນ, ເກີດໃນສະຫວັນຊັ້ນດາວະດຶງກໍຫຍັບຂຶ້ນໄປ ຕາວະຕິງສາ ຍາມາ ຕຸສິຕາ ນິມມານະລະຕີ ປະລະນິມມິຕະວັດສະວັດຕີ ເລື້ອຍໄປ ຄືເຮົາສວດທຳມະຈັກມື້ນັ້ນ ຈົນຮອດອາຄະນິດຖະກາພຸ້ນ, ຈາກເທວະດາຂຶ້ນໄປພົມຈົນສຸດ ນີ້ນັບຊາດບໍ່ໄດ້. ເຮັດບຸນໄວ້ຫຼາຍໂພດ. ເຮັດບຸນໄວ້ຫຼາຍນີ້ກໍບໍ່ເຂົ້າທ່າປານໃດ, ມັນນານເຂົ້າອັນດັບທຸກ, ນານໄດ້ເປັນພະອະລະຫັນ. ເຮັດໄວ້ຫຼາຍໂພດ, ໄປກິນບຸນຊະກ່ອນຊຸມມື້ນີ້. ແຕ່ວ່າກໍຢ່າໄປຢ້ານບຸນເດ້ລະ, ໂອ້ຍ ບໍ່ເຮັດຫຼາຍດອກ, ອາຈານແດງວ່າເຮັດຫຼາຍມັນນານດັບທຸກ ເພິ່ນຊິວ່າ. ໂອ້ຍ ມັນບໍ່ຫຼາຍດອກ ສ່ຳນີ້ຂອງເຮົາຫັ້ນນະ. ຂອງເຂົານັ້ນເຮັດ ເອົາມາຄິດເບິ່ງນາງວິສາຂານີ້ເນາະ, ເອົາຄິດແຕ່ຊຸດລາວ ເອົາຊຸດແຕ່ງໂຕລາວນີ້ ໃສ່ຊຸດມາວັດນີ້ ເຄື່ອງປະດັບນ້ຳເພັດນິນຈິນດາໃນຊຸດລາວນີ້ເນາະ ລາຄາ 91 ໂກດພຸ້ນນະ. ແຕ່ວ່າລາວບໍ່ນຸ່ງເຂົ້າມາເດ້, ຍາມມາຟັງເທດນີ້ລາວແກ້ ລາວປົດອອກ ລາວນຸ່ງຊຸດທຳມະດາ. ຄັນເບິ່ງແລ້ວກໍຊິນຸ່ງຊຸດຄືຈັ່ງແມ່ອອກມາວັດນີ້ລະນີ້. ຈັກໃສ່ຊຸດຫຍັງ ເຮົາຫຼັບຕາໄປ ຢ້ານໃສ່ຊຸດຂາວຢູ່ເນາະ, ກໍຕ້ອງປ່ຽນເປັນຊຸດຂາວຄືເຮົານີ້ລະ. ແລ້ວເຄື່ອງປະດັບນີ້ກໍຫໍ່ໄວ້ ຂອດໄວ້ ປົງໄວ້ຢູ່ຫັ້ນລະ, ປົງໄວ້ຢູ່ໝ່ອງຟັງເທດນັ້ນ. ມູນລະຄ່າ 91 ໂກດ, ໜ່ວຍ ສິບ ຮ້ອຍ ພັນ ໝື່ນ ແສນ ລ້ານ ໂກດ, 91 ໂກດ ບາດນີ້ ລາຄາຫັ້ນ ປົງໄວ້ຢູ່ຫັ້ນ. ບັດຟັງເທດແລ້ວເພິ່ນກາບພະແລ້ວກໍເມືອ. ຄິດພໍ້ບາດນີ້ ໂອ້ ລືມເຄື່ອງປະດັບ, ບອກຄົນໃຊ້ ໄປ ກັບໄປເບິ່ງຫັ້ນນະ ມີພະເກັບໄວ້ບໍ່? ຄັນບໍ່ມີພະເກັບໄວ້ນະ ເຈົ້າເອົາມາໂລດ. ຄັນມີພະເກັບໄວ້ຫັ້ນ ຢ່າເອົາເດີ. ພະເພິ່ນເກັບໄວ້ຖ້າໃຫ້ນັ້ນລະ, ແຕ່ວ່າຄັນພະເພິ່ນບາຍແລ້ວ ຢ່າເອົາເດີ ວ່າຊັ້ນ. ເຮົາຈັ່ງໄປບູຊາຄືນ. ແມ່ອອກ ເວລາມີຄົນຕາຍ ເອົາເສື້ອເອົາຜ້າໄປຖວາຍພະ, ຜູ້ລາງຄົນເອົາມໍເຕີໄຊໄປຖວາຍພະ, ເອົາລົດຍົນໄປຖວາຍພະ, ບັດສອງສາມມື້ແລ້ວກໍໄປບູຊາຄືນ ໃສ່ຊອງ 20 ບາດ ລົດຄັນບັກໃຫຍ່. ໂອ້ຍ ຄຸ້ມບໍ່ນໍເນາະ ຄືຈັ່ງວ່ານີ້ລະ. ໂອ້ຍ ຊ່ອຍຄ່າລົດເດີອັນຍາ ວ່າຊັ້ນ. ຄ່າລົດຈັ່ງໃດ? ເຈົ້າວ່າລົດມັນຄັນລະຈັກບາດ? ຊ່ອຍຄ່າລົດ ຊ່ອຍຄ່າລົດເດີ ວ່າຊັ້ນ. ກະຊິແມ່ນຢູ່ດອກເນາະ ກະຊ່ອຍເປັນບາງສ່ວນຫັ້ນນະ. ບາດຄົນໃຊ້ກັບໄປຮອດວັດແລ້ວ ເພິ່ນວ່າ ໂອ້ຍ ພະເພິ່ນເກັບໄວ້ແລ້ວ. ບໍ່ຕ້ອງເອົາ ຈັ່ງໄປບູຊາຄືນ. ນາງວິສາຂາບູຊາເຄື່ອງປະດັບຂອງຕົວເອງ. ໂຍມລອງເດົາເອົາ ບໍ່ເດົາ ເດົາກໍໄດ້ເນາະ. ລອງເດົາດູຊິວ່ານາງວິສາຂາຈະບູຊາຄືນກີ່ບາດ? ລາວບູຊາຄືນ 91 ໂກດເດ້ຫັ້ນ. ຊັບສົມບັດເທົ່າໃດບູຊາຄືນເທົ່ານັ້ນ. ໂອ້ຍ ຄັນແມ່ນຖວາຍລົດໃຫ້ພະມາບູຊາຄືນ 600,000 ນີ້ກໍຊິລວຍເຕີບຢູ່ນີ້ ພະນີ້ເນາະ. ອັນນັ້ນບໍ່ແມ່ນແນວນັ້ນ. ເຮົາບໍ່ແມ່ນຜູ້ມີສັດທາແຮງກ້າຂະໜາດນັ້ນເນາະ. ເຂົາມັນລວຍ. ພະເອົາມາໄວ້ກໍເປົ່າມົນໃສ່ໄລ່ຜີບໍ? ກໍບໍ່ໄດ້ໄລ່ຫຍັງດອກ. ເຂົາກໍໄປໃຜໄປມັນເນາະ ໄປໃຜໄປມັນແລ້ວ. ນາງວິສາຂານັ້ນບູຊາຄືນ 91 ໂກດ. ເງິນທີ່ບູຊາຄືນນັ້ນກະເອົາໄປຫຍັງບາດນີ້? ເອົາໄປສ້າງ ຂ້ານ້ອຍຖວາຍສ້າງວິຫານເດີ. ນັ້ນ ເຫັນບໍ່? ໄປສ້າງວິຫານ ສ້າງວິຫານຫຼັງບັກໃຫຍ່ມູນຄ່າ 91 ໂກດນັ້ນລະ. ສ້າງວັດ ສ້າງປາສາດວິຫານ ຄົນມີສັດທາ ສ້າງແລ້ວ ຄັນແມ່ນບ້ານເຮົານີ້ກໍແມ່ນມື້ຖວາຍເນາະ ມື້ຖວາຍ ມື້ສະຫຼອງແມ່ນບໍ່? ນາງວິສາຂານີ້ເປັນໂສດາບັນເດ້ ຟ້ອນອ້ອມແໝ ຟ້ອນອ້ອມວິຫານທີ່ສ້າງນັ້ນ. ຜູ້ລາງຄົນເຫັນວ່າ ອ້າວ ນາງອັນນີ້ປ່ວງແລ້ວ ພະໂສດາບັນຈັ່ງໃດຈັ່ງໄປຫາຟ້ອນຈັ່ງຊັ້ນ ວ່າຊັ້ນ. ເຂົາຟ້ອນດ້ວຍຄວາມດີໃຈ. ເມື່ອໄຫຼ່ໜໍເຮົາຈະໄດ້ຖວາຍທານ ຮ້ອງເພງພ້ອມເດ້. ເມື່ອໄຫຼ່ໜໍເຮົາຈະໄດ້ຖວາຍທານ ບັດນີ້ເຮົາກໍໄດ້ຖວາຍທານແລ້ວ. ລາວຮ້ອງໄປ ຮ້ອງໄປ ຟ້ອນໄປນຳ. ອັນຂອງເຮົານີ້ມັນບໍ່ໄດ້ຟ້ອນຮ້ອງດ້ວຍຄວາມຊື່ນໃຈດີໃຈຫຍັງນີ້ ມັນຟ້ອນດ້ວຍຄວາມເມົາ ຟ້ອນດ້ວຍຄວາມເມົາ ຮ້ອງໄປດ້ວຍຄວາມເມົາຊື່ໆ. ຕີກອງກໍຕື່ມທຸກ ຕື່ມທຸກບໍ ທຸກ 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 ຕື່ມທຸກ ຕື່ມທຸກ ທຸກ ສຽງກອງມັນດັງ ຕື່ມທຸກ ຕື່ມທຸກ ທຸກ ທຸກ ຕື່ມທຸກ ຕື່ມທຸກບໍ. ຟ້ອນອ້ອມຢູ່ຫັ້ນ ຈົນຄົນໄປສໍ່ພະພຸດທະເຈົ້າ ຂ້າແຕ່ພະອົງຜູ້ຈະເລີນ ລູກສາວພະພຸດທະເຈົ້າເປັນບ້າແລ້ວ ວ່າຊັ້ນ. ລູກສາວພະພຸດທະເຈົ້າເປັນບ້າແລ້ວ ເບິ່ງແດ່ພຸ້ນ ຟ້ອນອ້ອມສາລາຢູ່ພຸ້ນ ວ່າຊັ້ນ ຟ້ອນອ້ອມວິຫານຢູ່ພຸ້ນ. ລູກສາວເຮົາບໍ່ໄດ້ເປັນບ້າ ພະພຸດທະເຈົ້າວ່າ ນັ້ນເກີດຂຶ້ນເພາະໂສມະນັດ ເຫັນໄໝ? ໂສມະນັດຄືຄວາມດີໃຈ ມັນປື້ມໃຈ ມັນເອີບອີ່ມໃຈ ມັນເຮັດໃຫ້ແຂນມັນອ່ອນ ເຮັດໃຫ້ປາກມັນຂະຫຍັບ ເຮັດໃຫ້ມືມັນອ່ອນ. ນີ້ ມັນເກີດໂສມະນັດຂຶ້ນມາ ດີໃຈ ໂສມະນັດສະສະຫະກະຕັງ ເຫັນໄໝ? ໂສມະນັດສະສະຫະກະຕັງ ໃຫ້ຍິ້ມ ໃຫ້ແຍ້ມ ໃຫ້ເບີກບານລ່ຳໄປ. ຖ້າພູດຕາມພາສາທາງແພດເນາະ ຕ່ອມໃຕ້ສະໝອງມັນຫຼັ່ງສານເອັນໂດຟິນ ນີ້ ມັນຫຼັ່ງສານເອັນໂດຟິນ. ຄົນຟັງເທດ ນີ້ ຄົນຟັງເທດກໍຫຼັ່ງສານເອັນໂດຟິນ. ເຂົາບອກວ່າຖ້ານັ່ງສະມາທິ ນັ່ງສະມາທິ ຈິດເປັນສະມາທິນີ້ ຕັ້ງແຕ່ 20 ນາທີເປັນຕົ້ນໄປນີ້ ຕ່ອມໃຕ້ສະໝອງຂອງເຮົານີ້ ມັນຈະຫຼັ່ງສານເອັນໂດຟິນອອກມາ. ຮຽກຕາມ ໃຫ້ມັນສອດຄ່ອງກັບ ພະພຸດທະສາສະໜາຂອງເຮົາຄືສານບຸນ. ຢ່າງຕີຄ້ອງຕີລະຄັງນີ້ ບາງຄົນກໍຫຼັ່ງສານເດ້ ຫຼັ່ງສານເອັນໂດຟິນ ຊື່ນໃຈໄດ້ຍິນສຽງຄ້ອງສຽງລະຄັງ. ຖ້າພູດທາງນອກເຂົາກໍຄືຟັງເພງຄລາສສິກ ຟັງເພງອະໄລ ມັນພາໃຫ້ຫຼັ່ງສານເອັນໂດຟິນ. ດຽວນີ້ມີວົງດົນຕີທີ່ເອົາອັນນີ້ ເອົາຊື່ອັນນີ້ໄປຕັ້ງກໍມີ ວົງເອັນໂດຟິນ. ຍາດໂຍມຜູ້ເຖົ້າຜູ້ແກ່ກໍຄົງຮູ້ຈັກຢູ່ບໍ່ແມ່ໃຫຍ່? ວົງເອັນໂດຟິນ ຈັກລະເນາະ. ມັນເປັນສານແຫ່ງຄວາມສຸກນະ ສານບຸນ. ຍາມໃດເຮົາມີອາລົມດີໆ ນີ້ໆ ມານັ່ງສະມາທິນີ້ ອາລົມດີເກີດຂຶ້ນ ມັນຊິຫຼັ່ງອອກມາ. ຖ້າພູດໃນທາງພຸດທະສາສະໜາຄືມີໂສມະນັດ ເຫັນໄໝ? ໂສມະນັດ ຄວາມດີໃຈ. ແຕ່ວ່າຖ້າພູດຕາມແພດເຂົາບອກວ່າ ຫຼັ່ງສານເອັນໂດຟິນ ວ່າຊັ້ນ.